Awle, tuni ni 5, kha 7, 2025 hi ei. Ina Kawlgam cih pen Kawl galkap, Kawlgam galkapte kido huan ngeingai inah a kizawh nasa munte ah hih dan inah gam kem nuai kituh inah buaina om. Hih pen paisa hun thute i genna le ummawh genna hi lo inah hih pen a taktak tuni a kikapna ni hi maw? Dahhuai mahmah e, Kawlgam pen. Ei le ei kikapto zelzel leng zong a buaihuai inah a thu a pen ei le ei a ki-uk nuam tek hi inah khua ah ei le ei ki-uk ding, khuapi ah ei le ei ki-uk ding hi. Tu inah Rih a uk nuam hi leng Pangkua a uk nuam pen Hualngo CDF theihtawp suah in a nih khalin in nuai kimit ve tum khan ding. Tum dang a cun Simang khan khuai nan tuah ral an do a ne ngangai den khalem do lo. An tawpnak dingah ralkap khan mipi in a pu te ti duhnak in an tuah. Tui tum ah cun hi tluk in an sung tikah kan cem lo len an cem ding. Cumi pahnih lungput an nei ve thang. Cu ruangah anmah cem ral ding rori in kan do tul. Gam sung pen ko i uk ding hi ci leuleu le. Tua takte Kawlgam bup sungah SAC ci pen Kawlgam bup pen ko lo in piang lo ding, ko in uk ding hi ci to leuleu le. Ei a nuai a i buaibuai pen buai man a mah diam. Buai khial maw? Hih pen CNDF te ralkap kan si nung cun tun lam i thupek ni kan duh maw, kan duh lo maw? Sak i dap dolh thei nei nu. Miucha lai. Mati na chet di miucha lai. Amau pau tawh let zel maw? Bengali ye mi le si le. Yaucha li ye mo le si le. Lut ding te. ကျွန်တော်တို့အချင်းချင်း ပြည်သူစကားပြော နောက်ကွယ်က ဟိုလိုမကောင်းကြောင်း ဒီလိုမကောင်းကြောင်း sawlna a lungsim sung တပ်စုမှုလား တပ်စိတ်မှုလား တပ်ခွဲမှု တပ်ရင်းမှု မကောင်းကြောင်း နောက်ကွယ်ကနေ အတင်းချုပ်နေတဲ့ဟာ တကယ့်ကို ရှက်ဆုပ် ရွံစရာ ဖွယ်ကောင်းတဲ့ အကျင့်ဖြစ်တယ်။ Ralkap thugente pen thu hla rel ding mi kha kan hnaṭuan si lo, kan tuah ding mi cu kan ral neh ko in kan do ding timi hi kan tuah ding mi si. Kan ral kan neh ding mi hi ralkap pakhat i tuan lo si. Cumi ah in rinsan uh, CNO upa pawl in siseh, dothlengnak tuahtu pawl in siseh, dik lo zetin ziangtik hmanah kan lo khuai lo ding. Kanmah bulpak hlawknak ah power kan ngahnak dingah, aana kan ngahnak dingah kan lo khuai lo ding. Miphun zalennak, miphun luatnak hrangah kan feh ding. ကျွန်တော်တို့ လွတ်မြောက်ရေးအတွက် အဖိနှိပ်ခံ ပြည်သူလူထု တစ်ရပ်လုံး လွတ်မြောက်ဖို့အတွက် ကျွန်တော်တို့ ဆက်သွားမယ်။ အဲ့ဒါကို စိတ်ချလက်ချ ရဲဘော်တွေ တာဝန်ထမ်းဆောင်ပါ။ အချင်းချင်း ဟိုလိုမကောင်းကြောင်း ဒီလိုမကောင်းကြောင်း အကျဉ်းချုပ်အနေနဲ့ တကယ့် ယုတ်ညံ့လှတဲ့ အကျင့်တွေကို ဖျောက်ကြပါ။ အထက်အမိန့်ကို အမိန့်အတိုင်း one command နဲ့ သွားနိုင်ဖို့ ကြိုးစားကြပါ။ ကျွန်တော်တို့ အကောင်းဆုံး ဆက်သွားမယ်။ တစ်နိုင်ငံလုံးအထိ ဖက်ဒရယ်တပ်ပေါင်းစု ထွက်လာတဲ့အထိ ကျွန်တော်တို့ ကြိုးစားမယ်။ တောင်ပေါ်မြေပြန့် ဘယ်လူမျိုးစုအားလုံး အဖိနှိပ်ခံ လူထုတစ်ရပ်လုံး လွတ်မြောက်ဖို့က အရေးကြီးဆုံးက ကျွန်တော်တို့ အင်အားတည်ဆောက်ဖို့ one command နဲ့ သွားဖို့ အင်မတန်မှ အရေးကြီးတယ်။ ကျွန်တော်တို့ လက်နက်လူအင်အား ဘယ်လောက်ရှိရှိ ဟို ကောင်းမွန်တဲ့စနစ် တကယ့်ဓာတ်ပုံပြမှုမရှိ အလကားပဲ။ ဒီတစ်ခေါက် ဖလမ်းတိုက်ပွဲမှာ စစ်ဦးစီးချုပ်နဲ့ ဒီက ဗျူဟာမှူးတွေကိုယ်တိုင်က အသိဆုံးဖြစ်တယ်။ ဒီအပြင်မှာက ဟို အရမ်း ကိုယ့်ကိုယ်ကို အထင်ကြီးနေရင်လည်း ရှေ့တန်းရောက်ရင် တကယ့်ငကြောင်တွေ အများကြီးပဲ။ အရေးကြီးဆုံးက ကိုယ်လုပ်မယ့်အရာ စစ်သားတစ်ယောက်က ဘာလုပ်ရမလဲဆိုတဲ့ဟာကို ဒီသင်တန်းမှာရော ဒီစုဖွဲ့မှုမှာရော အချင်းချင်း ဟို သိကြပြီးမှ ကျွန်တော်တို့ ရေရှည် ရှေ့ဆက်သွားရအောင်။ အကောင်းဆုံး ပြည်သူတွေရဲ့ လွတ်မြောက်မှုကို ကျွန်တော်တို့ ရယူပေးရအောင်။ ဒီမကောင်းတဲ့ လူအုပ်စု လူနည်းစုရဲ့ သွေးစုပ်အမြတ်ထုတ်မှုအားလုံး ဖယ်ရှားပြီးမှ ကျွန်တော်တို့ တိုင်းပြည်လွတ်မြောက်ရေးအတွက် အားလုံးကြိုးစားကြပါစို့။ ကျွန်တော်တို့ ဒီ ကိုယ့်ကြမ္မာကို ဖန်တီးခွင့် ကိုယ်ပိုင်ပြဋ္ဌာန်းခွင့် မရနိုင်အောင် တားမြစ်ထားတဲ့ ဒီစစ်အုပ်ချုပ်ရေးစနစ် အပါအဝင် မည်သည့်စစ်အာဏာ မည်သည့်အာဏာရှင်စနစ်မဆို ပျောက်ဆုံးပြီးမှ ကိုယ့်ဒေသ ကိုယ့်လူမျိုး ကိုယ့်တိုင်းပြည်မှာ ကိုယ့်ရဲ့ ကြမ္မာကို ကိုယ့်ကြမ္မာကို ဖန်တီးခွင့် ရရှိအောင် လုပ်ဆောင်ဖို့အတွက် အစားတဲ့ ဒီစစ်ကောင်စီကြီးကို ကျွန်တော်တို့ ဖြိုချနိုင်မှ ကျွန်တော်တို့ လိုချင်တဲ့အရာ ဟို အပြည့်အဝ အနိုင်ရရှိနိုင်မှာ ဖြစ်တယ်။ တဝက်တပြက် အနိုင် ကျွန်တော်တို့ မလိုချင်တော့ဘူး။ လူငယ်တွေ သက်ပေါင်းများစွာ သေဆုံးတယ်။ ခေါင်းဆောင်တွေလည်း ပြောင်းသွားတယ်။ စနစ်မပြောင်းသွားဘူး။ ဒီတစ်ခေါက်က ကျွန်တော်တို့က ခေါင်းဆောင်ပြောင်းလဲဖို့ မဟုတ်ဘူး။ စနစ်ပြောင်းလဲဖို့ထိ တိုက်ထုတ်ရမှာ ဖြစ်တယ်။ အဲဒါကြောင့် ကျွန်တော်တို့ တဝက်တပြက် အနိုင်ရရှိမှု မလိုချင်ဘူး။ အပြည့်အဝ အနိုင်ရရှိမှု ရနိုင်ဖို့အတွက် ရဲဘော်တွေ ကျွန်တော်တို့ အားကိုးတယ်။ ရဲဘော်တွေလည်း အကောင်းဆုံး ကြိုးစားကြပါလို့ တိုက်တွန်းချင်ပါတယ်။ ကျေးဇူးတင်ပါတယ်။ လေးစားပါတယ်။ ဟုတ် Kan do mi cu kan neh ding. Kan neh lai lo. Kan do ding. Kan neh tektek ding. Puite, fuck you. Kan bul hnai a om CD pawl hi kan kap. Zai, zai, zai. Oi, in zai ta. In zai ta. Cibok pakhat a cem lo maw? Wai, wai, wai. Kan mawng men, kan mawng men. Nung a kap su. Awle, hi kik zet huai taktak e, mawtaw pen, mawtaw kituak maw bang maw khat bel hi le kilawm e maw. Khat pen bek thei in a, mamai a zaw pen, a hong ci dan in ma dan ma tol mang thei ci dan in maw. Lamdang taktak e. Lampi bel hi phei bel neu, ci bel kithei maw. Neu peuhmah in a, a hiang a omna pen lamkhang pek hi mai ve aw. Lamna tusuk ta buang ven maw, teu tau. Mai dai, kang peuh. Hi pen Tedim le Saizang kikal a accident piang hi na, poi tak ai ve maw. Aw, na nem khin nuai bang. A si a lian, a bai. Aw, maw diam ah, bang a ci diam ah. Na tai kha pau ci liang. Tak ai ve. Lam bel nal, ci bel kithei kong bel lam bel kom pian in a hiang. Na pai do. Kang lam a za lai e maw. Dina pen a tolh dan pen bang ci dan maw hiam ah.